हेलो हाँ हेलो। जान हाँ जान कह काଣା जे कह। आइला बेले ସେଇଟା ନେଇକି ଆସିବ। अरे काଣା नेबी जे कह। ଲାଜ ଲାଗୁଛି କେମିତି କହିବି ଯେ ଯା ଗୋଟେ। हम्म लाज लागुछे। कह जल्दी काଣା जे। ଉଁ, ହୁଁ ସେଇଟା ଯା ଦୁଷ୍ଟ ନେଇକି ଜଲ୍ଦି ଆସ। ହଁ କାଣା ସେଟା ବି ନେଇକିନା ଯିବି। କେଇଟା ବେଳେ ଯାଇଥିଲ? अरे 10 बजे आइसଥିଲି। କେତେଟା ବାଜିଲାଣି? राति 9 बजलानो जे काଣା ହେଲା କି। ଆଇଲେ ଛୁଆକୁ ଧଇଲେ ମୁଁ ରୋଷେଇ କାମ କରିବି। କାହିଁ ସେମିତି ହଉଛି? उफ ओहो मुई गले धरले जे तुमे रांधबो इटा गुटे कथा। हैं लाज नहीं लागबार माया जी तोते। ପୁରା ବୋପା ଭଳିଆ ହେଇଛି। ଶୁଣ ଆଇଲା ବେଳେ ହଗିସି ଆଉ ୱାଇପ୍ସ ନେଇକି ଆସିବ। ଖାଲି ଏତକି ନେବି ତ ଆଉ କାଣା ନେବି ଭାଇ। ଇଏ ହଗି ସାରିଲାଣି। ହଗ ପୋଛି ପୋଛିକି ମୋ ହାତ ବିଣ୍ଡି ହେଇଗଲାଣି। ହଗିସି ନେଇକି ଝଟ ଘରକୁ ଆସ। हाँ जाऊछे रो जाऊछे। बाहर मुसीबती कोटके माइसी छी। मार दे बाहर माइसी तुमसे। ये कहाँ फंस गया भाई मैं।